နေ့ကငါကလေးတွေဖြစ်နေတယ်ဖြစ်နေမပြန်ခုလို့မရဘူးငေါ့တယ်မဟုတ်ဘူးတို့တွေကိုဘူးလားဟုတ်လေရှေ့ကိုကြည့်လေलेकिन भाई बने चाहे छोटे जगह पे बोले ये इधर आठ हो जावानी ये आवे हम भी आ लगा दुनिया को